ܫܠܡܐ ܥܠܝܟܘܢ ܦܪ̈ܓܘܢܐ، ܚܙܘ ܪܚܝܡܐ ܒܕܦܐ ܕܡܙܝܙܚ ܢܝܘܙ. ܟܕ ܟܕܥܘܬܘ ܦܐܫ ܠܢ ܝܘܡܐ ܐܚܪܢܐ، ܐܢܐ ܩܐ ܐܕܝܘܡ ܡܨܐ ܗܘܝ ܠܢ فرصة ܕܓܘܪܫܝܢܐ ܡܨܘܪܝܢܐ ܕܘܟܢܐ ܐܘ كيف مطبخ ܕܐܘ ܥܡܝܕܢ ܐܘ ܣܘܪܝܝܐ. ܘܐܚܢܢ ܣܬܐ ܐܘ ܡܝܕܢܐ ܣܬܐ ܚܙܐ ܠܢ ܐܘܢ ܐܘ ܐܦܪܝܡ ܘܐܘ ܚܒܪ̈ܘܢܐ ܗܢܝ ܕܝܩܪܝ ܬܝܕܢ ܐܙܢܐ ܚܝܠܢ ܣܬܐ ܘܓܠܒܐ ܡܡܢܘܢ ܘܝܢܐ. ܘܡܝܕܢܐ ܐܘ ܕܘܟܢܬܐ ܣܬܐ حدث ܦܬܝܚܐ ܠܗ. ܘܡܘܚܐ ܣܬܐ ܒܥܝܢ ܢܒܝܢܐ ܐܝ ܡܕܥܢܘܬܬܐ ܠܐܘ ܥܡܐ ܣܘܪܝܝܐ، ܕܝܠܢܐܝܬ ܗܢܝ ܕܟܬܢ ܡܐܘܪܝܦܝ. ܘܐܘܢ ܐܘ ܐܦܪܝܡ ܣܬܐ ܗܪܟܐ ܒܩܡܝܬܐ ܒܨܕܝܩܐ ܡܝܪܐ ܐܘ ܐܦܪܝܡ. ܘܡܘܚܐ ܣܬܐ ܥܘܕܐ ܐܡܝܢܐ ܥܘܕܐ ܟܠܢ ܗܪܟܐ ܐܝ ܒܝܟܪܫܝ ܗܢܝ ܕܡܕܝܬ ܩܕ ܒܘ ܕܘܪܬ ܝܘܠ ܝܐ ܒܝ ܩܘܝܘܡܓܝ ܐܝ ܕܘܟܬܐ ܟܬܢܐ ܕܘ ܕܗܘܐ، ܐܝ ܓܥܕܐ ܕܘ ܕܗܘܐ، ܒܥܝܢܐ ܡܚܘܝܢܢܟܘ ܡܪܟܒܐ ܐܝܟܐ ܟܚܙܘܬܘ ܐܝ ܕܘܟܢܝܐ. ܣܡܝܢܢܟܘ navigation ܠܐܝ ܕܘܟܢܝܐ ܥܠ ܟܬܝܐ ܟܝܟܐ ܬܠܝܬܐ. ܡܘܚܐ ܐܦܪܝܡ ܛܘܟ ܡܠܟ ܐܥܡܝ. ܟܕ ܟܕܥܘܬܘ ܗܪܟܐ ܒܘ ܕܘܪܬ ܝܘܠ ܗܢܝ ܐܣܪܝܘܝܕܢ ܐܝ ܓܠܒܝܐ، ܐܝܢܐ ܩܐ ܗܪܟܐ ܟܚܙܢ ܚܕܘܕܐ. ܐܝܢܐ ܩܐ ܗܪܟܐ ܣܬܐ ܗܪܟܐ ܣܘܡܪ ܬܠܟܪܝ. ܕܘ ܓܒܪܐ ܥܪܒܝܐ. ܛܘܟ ܐܦܪܝܡ ܟܝܟܐ ܡܠܝܙܝܢܐ. ܥܠ ܗܝ ܡܝܙܘܢܐ ܣܟܪ ܘܠܗ. ܐܝ ܣܥܬ ܒܟܚ ܣܟܪܝ ܘܠܗ. ܡܘܚܐ ܣܬܐ ܐܡܝܢܐ، ܐܚܢܢ ܣܬܐ ܣܟܪܢܐ ܟܝܟܐ وقت ܐܡܝܢܐ ܐܚܢܢ ܣܬܐ ܡܠܝܙܝܢܐ. ܟܕ ܟܚܙܘܬܘ ܗܪܟܐ ܣܬܐ ܟܝܕܘ ܗܘ ܐܘ ܚܢܝܘ ܘܒܨ ܗܪܟܐ ܥܠ ܐܘ ܣܝܡܘܠܘ. ܥܠ ܐܘ ܣܝܡܘܠܘ ܟܫܒܥܘܬܘ. ܗܝ ܓܠܒܐ ܠܐ ܟܒܥܝܢܐ ܡܩܪܝܢܐ، ܕܝܓܐ ܟܣܝܡܢܐ ܡܩܒܠܢܘܬܐ ܐܥܡܝ، ܘܬܢܝ ܥܘܕܘ ܟܡܚܘܝܢܢܟܘ ܐܝ ܕܘܟܬܐ ܕܚܕ ܕܙܝܘ ܕܡܘܛܐ ܠܗ. ܐܢܐ ܩܐ ܗܪܟܐ ܡܛܝܢܐ ܠܐܝ ܕܘܟܬܬܐ، ܐܘ ܐܦܪܝܡ ܛܘܟܘ ܕܟܘ ܟܘܣ ܗܪܟܐ ܗܘܬܝܠ. ܐܢܐ ܩܐ ܡܛܘܬܘ ܠܗܪܟܐ. ܩܡܝ ܩܗܘܐ ܕܣܪܝܐ ܟܘܡܪ. ܘܥܘܕܘ ܥܠ ܐܘ ܝܡܝܢܘ. ܟܠܢܐ ܒܫܘܩܐ ܥܬܝܩܐ ܕܡܕܝܬ ܟܘܣܠܩܝܢܐ ܠܝ ܫܘܩܘ ܥܬܝܩܬܘ، ܘܥܘܕܘ ܕܟܣܝܡܝܢܐ ܐܘ ܪܟܠܡ ܟܬܠܢ ܚܘܢܘܬܘ ܚܕܬܘ ܕܦܬܝܚܐ ܠܗ ܠܐܘ ܥܡܝܕܢ ܐܘ ܣܘܪܝܝܐ. ܥܘܪ ܗܪܟܐ ܒܝܟܦܐ، ܟܘܕ ܐܟܘܡܪ ܒܘ ܣܝܡܘܠܘ ܟܘܙܝܘ ܐܒܪܗܡ ܫܒܘ. ܠܐܘ ܩܘܢܩ ܐܒܝ، ܘܐܡܐ ܐܚܢܢ ܗܪܟܐ ܡܣܘܝܘ ܟܡܠܟܝܢܐ. ܟܚܙܘܬܘ ܐܝ نقطة ܐܝ ܚܒܪܬܘ ܟܬܝܘ ܒܗܪܬܘ، ܬܡܐ ܝܘ. ܐܦܪܝܡ ܗܪܟܐ ܚܝܦܐ ܟܘܥܘܬܡ. ܗܪܟܐ ܣܬܐ، ܗܪܟܐ ܓܠܘܫܟܐ ܚܢܐ. ܐܝܐ ܗܘ ܚܝܘ. ܣܝܕܢ ܗܫ ܒܗܘܪܘ ܝܘ. ܐܢܐ ܩܐ ܗܝܕܝ ܗܝܕܝ ܡܛܝܢܐ ܠܝ ܕܘܟܬܘ ܟܒܥܝܢܐ ܙܢܘ. ܐܦܪܝܡ ܐܘ ܚܒܪܘ ܚܘܢܘܬܘ ܝܘ ܠܘ. ܐܘܢܘ ܟܕܘܡܪ ܘܝܢܘ restaurant. مطبخ ܕܘ ܥܡܘ ܣܘܪܝܝܘ. ܐܢܐ ܩܐ ܛܘܟ ܠܗܪܟܐ ܐܦܪܝܡ. ܡܨܘܪ ܒܡܟܘ ܟܘܬܘ. ܐܫܡܐ ܕܝ ܕܘܟܢܘ. ܗܪܟܐ ܕܝܘ ܣܘܪܝܢܝ كافيه. ܟܘܚܙܝܬܘ ܗܪܟܐ ܟܠܢܘ ܡܛܝܢܐ ܩܡܝ restaurant ܕܡܝܢܐ، ܩܡܝ ܚܘܢܘܬܘ ܕܘܟܢܘ. Restaurant ܕܘ ܡܘܟܠܘ، ܕܝܘ ܣܘܪܝܢܝ كافيه، ܗܢܝ ܟܝܒܐ ܝܪܚܘ ܡܝ ܓܡܥܝܕܢ ܕܣܘܪܝܝܐ ܕܦܬܚܐ ܗܪܟܐ ܒܡܕܝܬ، ܘܕܒܕܠܐ ܒܝ ܚܕܡܬܐ ܐܝ ܛܒܬܘ ܘܕܟܬܐ ܡܘܟܠܘ ܢܕܝܦܘ، ܘܕܘ ܕܝ ܡܪܕܘܬܝܕܢ ܕܘ ܥܡܝܕܢ ܕܘ ܣܘܪܝܝܘ، ܕܝܠܢܐܝܬ ܕܟܘܣܝܡܝ ܟܕ ܫܡܒܘܪܟܬ ܘܟܘܬܠܐ ܗܘܚܐ ܡܝܕܘܢܐ ܕܣܘܪܝܝܐ، ܘܚܕܘܬܐ ܕܘܒܚ ܟܡܚܕܪܝ ܠܗ ܡܘܟܠܘ ܢܕܝܦܘ ܕܟܬܝܘ 100 ܒ100 ܢܕܝܦܘ. ܗܝ، ܗܘܚܐ 100 ܒ100 ܛܥܡܠܢ. ܡܟܘ ܟܘܬܘ ܗܪܟܐ، ܝܘܪܠ ܣܠ ܝܡܟܠܪ، ܝܥܢܝ ܝܘܪܣܠ ܝܡܟܠܪ ܡܘܟܠܘܢܐ ܕܝ ܕܘܟܬܘ. ܐܝ، ܘܕܐܘ ܟܐܦܐ؟ ܕܐܘ ܟܐܦܐ ܣܬܐ، ܟܡܢܐ ܒܝ ܕܐܘ، ܕܘܚܘ ܠܘܚܢܐ ܕܒܝ ܕܐܘ ܝܘ. ܐܢܐ ܩܐ ܒܪܝܢܐ ܠܪܟܐ، ܛܘ ܠܪܟܐ. ܟܠܢ ܟܘܬ ܟܘܚܘܙܘܬܘ ܗܪܟܐ. ܦܪܓܘܢܐ ܚܙܘܪ ܚܝܡܐ ܗܪܟܐ ܕܘ ܡܛܝܢܐ ܚܒܪܝܢܐ ܒܘ ܪܣܬܘܪܢܬ. ܫܠܘܡܐ ܥܠܝܟܘܢ. ܟܘܡ ܬܝܩܢ ܐܢ ܟܠܗ ܣܘܪܝܘܝܐ ܝܢܐ. ܐܝ. ܐܢܐ ܩܐ ܗܘܝܠܢ ܓܕܘ فرصة ܕܡܨܘܪܝܢܐ ܐܢܐ ܚܒܘܬܝܕܢ ܛܪܘܝ، ܗܪܟܐ ܒܘ مطبخ. ܐܝ، ܛܪܘ ܡܕܥܝ ܗܢܘ ܡܝܩܪܘܦܘܢ، ܡܓܘܠܘܬܘ ܒܓܘܗ. ܒܪܝܟ ܪܡܫܘ ܒܩܡܝܬܘ ܚܬܘ، ܐܫܡܟ ܡܢ ܝܘ، ܡܘܕܥ ܪܘܚܟ. ܢܐܝܠܐ، ܐܫܡܝ ܢܐܝܠܐ ܝܘ. ܥܒܕܐ ܦܬܚܠܢ ܐܢܝ ܬܪܝ ܝܪ̈ܚܐ ܘܫܘܓܠܘ ܟܘ ܥܒܕܝܢܐ. ܐܬܐ ܣܬܐ ܟܟܟܐ ܐܝܕܝ ܝܘ، ܐܬܐ ܟܘ ܥܒܕܐ سيدي ܥܒܕܬܐ ܐܝܕܝ ܝܘ. ܗܝ ܣܬܐ ܟܟܟܐ ܐܝܕܝ ܝܘ. ܐܝ، ܒܫܝܢܐ، ܠܐ ܬܘܠܘܬܘ ܪܘܚܝܟܘ، ܐܟܘ ܡܚܘܝܟܘ. ܫܠܘܡܐ، ܐܢܐ ܐܫܡܝ ܡܪܝܡ، ܗܪܟܐ ܟܘ ܝܘܢܐ ܟܡܥܘܠܢܐ ܠܐܡܝ، ܚܣܘ ܦܬܚܠܢ ܐܢܝ ܬܪܝ ܝܪ̈ܚܐ ܗܘܝܠܢ. ܐܘܟܐ. ܐܝ، ܒܫܝܢܐ. ܐܢܐ ܣܬܐ ܦܪܝܕܐ. ܐܢܐ ܣܬܐ ܥܒܕܬܐ ܣܝܢܐ. ܟܡܥܘܢܐ ܠܢ. ܗܬ ܡܝܢܐ ܝܩܪܬܘ ܗܬ؟ ܐܢܐ ܥܪܡܣܝܬܐ ܝܘܢܐ. ܝܐ ܒܫܝܢܐ. ܐܢܐ ܣܬܐ ܝܘܢܝܐ ܐܫܡܝ. ܝܘܢܝܐ. ܐܝ. ܝܐ ܒܫܝܢܐ. ܗܬ ܡܢ ܗܬ؟ ܐܢܐ ܣܬܐ ܒܣܪ ܡܢ مكتب ܟܡܥܘܢܢܐ ܠܐܡܝ. ܐܝ، ܬܝܚܝ. ܐܝܢܐ ܩܝܘ، ܒܩܡܝܬܘ، ܫܪܝܢܐ، ܒܩܡܝܬܘ ܒܪܝܟܘ، ܒܪܝܟܘ ܪܣܬܘܪܢܬ ܐܢܘ ܕܦܬܚܟܘ. ܡܐ ܦܬܚܟܘ؟ ܗܘܝ ܬܪܝ ܝܪ̈ܚܐ، ܬܪܝ ܝܪ̈ܚܐ ܘܦܠܓܐ. ܐܫܡܟ ܢܐܝܠܐ ܗܘܐ ܠܘ. ܢܐܝܠܐ. ܢܐܝܠܐ ܒܫܘܠܘܟ ܕܐܘܡܢ، ܚܘܬܝ ܣܬܐ ܢܐܝܠܐ ܝܘ ܚܙܘ ܡܢܝ. ܒܫܝܢܐ. ܐܘܡܢܘ ܗܪܟܐ ܟܠܢ ܟܘܬܝܢܐ ܟܡܘ ܫܢ̈ܐ ܠܪܟܐ ܘܒܫܘܠܘ، ܚܕ ܟܘܡ مطبخ ܣܘܪܝܘܝܐ ܗܪܟܐ ܢܘܩܘܨܘ ܟܬܘܐ. ܡܘܚܐ ܣܬܐ ܐܚܢܐ ܕܡܝܢܐ ܐܚܘܢܐ ܢܘ ܐܦܪܝܡ ܐܘܡܪ ܗܘܐ ܟܝܬܘ ܗܪܟܐ مطبخ ܕܐ ܣܘܪܝܘܝܐ ܘܐܬܝܢܐ ܠܪܟܐ ܣܬܐ ܡܓܪܒܠܢ، ܚܕ ܟܘܡ ܢܩܘܬܐ ܚܩ ܠܘܙܡ ܡܘܚܐ ܕܘܣܐ ܕܘ ܓܪܘܒܘ، ܗܝܕܝ ܗܝܕܝ. ܒܫܘܠܘ ܐܚܢܐ، ܝܥܢܝ، ܥܠ ܫܚܨܝܬܝ ܕܝܠܢܘܝܬ، ܐܘܢܘ ܘܟܡܘ ܚܒܪܘܢܐ ܐܬܝܘܝܢܐ ܠܪܟܐ، ܐܟܝܠܢ ܘܓܠܒܐ ܡܥܓܒܠܢ، ܚܙܝܠܟ ܝܟܣܪ ܕܝܪ ܝܘܡܘ ܕܝܣܐ ܐܬܝܘܝܢܐ. ܘܐܚܢܐ ܒܣܡܠܢ ܗܪܟܐ، ܘܡܘܚܐ ܣܬܐ ܐܘ ܛܥܡܢܘ ܟܒܥܝܢܐ ܐܢܐ ܚܘܢܘܢܝܕܢ ܗܢܝ ܕܝܠܢܘܝܬ ܟܘܬܢ ܡܐ ܘܪܝܦܝ. ܟܘܬܢ ܠܪܟܐ ܕܠܘ ܟܘܕܥܝ ܕܟܝܬܘ مطبخ ܕܘ ܣܘܪܝܘܝܐ، ܥܠ ܓܠܒܐ ܪܟܠܡ ܠܘܝ ܗܪܟܐ، ܘܡܘܚܐ ܣܬܐ ܐܚܢܐ ܡܘܕܦܘ ܕܡܙܝܙܚ ܢܝܘܙ، ܟܒܥܝܢܐ ܡܓܪܒܝܢܐ ܗܪܟܐ، ܕܘܒܝܢܐ ܐܝ ܡܘܕܥܢܘܬܬܐ ܐܝ ܦܨܝܚܝܬܘ. ܘܛܝܒܢܘ ܣܬܐ، ܕܡܝܢܐ ܡܦܨܚܘܢܘ ܟܝܬܘ ܒܛܘܪ ܥܒܕܝܢ، ܗܪܟܐ ܒܝܪܫܟܝܬܘ ܕܡܕܝܬ، ܕܘܒܝܢܐ ܠܗ ܠܘ ܥܡܘ ܣܘܪܝܘܝܐ، ܕܝܠܢܘܝܬ ܗܢܝ ܕܘܪܝܦܝ ܟܘܬܢ ܠܪܟܐ، ܕܘܬܢ ܗܢܟ ܣܬܐ ܛܥܡܝ ܘܛܥܡܢܘ. ܐܢܐ ܩܐ ܚܙܝܠܢ ܕܐܘܘ، ܩܝ ܕܐܘܘ؟ ܕܐܘܘ ܝܩܪܬܘ ܕܚܡܝܘܢܝ ܟܡܝܠܐ ܒܝ ܕܐܘܘ. ܒܝ ܕܐܘܘ. ܡܘܚܐ ܐܚܢܐ ܣܬܐ ܦܪܙܘܝܢܐ. ܝܐ ܒܫܝܢܐ. ܐܒܥܝܢܐ ܡܚܬܝܢܐ ܘܫܡܘ ܕܚܡܝܘܢܝ، ܘܠܐ ܩܐ ܒܝܕܐ ܟܡܝܠܐ. ܓܠܒܐ ܛܘ. ܐܢܐ ܩܐ ܗܕ، ܐ ܫܚܨܐ ܕܠܕܥܝ ܐܝ ܚܘܬܝܕܢ ܐܝ ܢܐܝܠܐ، ܐܝ ܢܐܝܠܐ ܣܬܐ ܐܘܙܠܡ ܐܘ ܛܪܘܝ ܐܘ ܒܝܬ ܙܘܓܝܕܐ ܕܚܝ، ܢܩܝܠܘܐ ܡܚܝ، ܗܘ ܣܬܐ ܠܬܘܐ ܢܘܟܪܝܘ ܛܪܘܝ ܒܩܠܝܡܘ ܗܪܟܐ ܕܡܕܝܬ، ܡܠܦܘܢܘ ܦܟܪܝ ܕܕܐܘܘ، ܡܛܝܘܐ ܠܫܘܢܘܝܘ ܘܡܠܦܘܢܘ ܟܡ ܝܩܢܐ ܕܡܘܪ ܫܪܒܠܘܐ، ܢܩܗܪܝܬܘ ܐܠܘ ܡܚܣܝܠܗ ܒܫܡܐ ܕܡ ܦܪܓܘܢܐ ܟܠܗ ܢܩܗܪܝܬܘ، ܘܗܕ ܘܢ ܐܪܒܥ ܒܢܘܬܝܕܟ ܗܪܟܐ ܡܬܟܘ ܦܠܚܘܢܢܘ ܘܕܚܟܘ ܐܡܪ ܕܒܘܬܘ ܡܘܟܠܘܢܐ ܘܗܘܟܐ ܡܕܐ ܢܕܝܦܘ. ܐܒܥܝܢܐ ܡܟܡܠܝܢܐ ܘܡܕܐ ܕܘ ܒܥܬ ܣܘܝܡܘܐ. ܗܝ ܐܘ ܒܥܘܐ ܣܡܘ ܡܕܢܘ. ܐܝ، ܐܘ ܒܥܘܐ ܣܘܝܡܘܐ. ܐܢܐ ܩܐ ܗܕ ܡܕܠܟ ܝܘܠܝܬܬܐ، ܐܡܐ ܕܐܘ ܕܫܢܝܕܐ ܘܡܕܐ ܟܬܘܐ ܒܠܒܐ ܐܚܢܐ ܓܡ ܟܡܠܝܢܐ ܠܗ. ܗܘܟܐ ܘܫܟܠܐ ܕܘܡܠܢ. ܐܝ، ܬܝܚܝ، ܬܝܚܝ. ܓܠܒܐ ܦܨܝܚܝܢܐ ܗܘܟܐ ܕܟܝܬܘ ܚܕܡܠܢ. ܒܫܘܠܘ ܐܪܟ ܫܝܕܢ ܣܬܐ ܒܣܝܡܐ ܝܢܐ ܓܠܒܐ. ܘܐܚܢܐ ܣܬܐ ܐܝܢܐ ܩܐ ܕܐܬܝܢܐ ܠܪܟܐ ܡܝܢܐ ܐܦܪܝܡ، مجبور، ܐܝܠܢ واجب ܝܘ ܐܚܢܐ مادام ܟܘ ܣܝܡܝܢܐ ܗܪܟܐ ܬܡܘ، ܒܪܝ ܡܠܚܣܘ ܪܡܫܝܬܘ، ܡܝܢܐ ܗܪܟܐ ܣܬܐ ܐܝܠܢ ܡܕܐ ܐܘܠܨܘܝܘ ܕܡܥܘܢܝܢܐ ܚܕ ܐܝ ܐܪܡܠܬܘ ܘܒܪܘ، ܐܢ ܐܪܒܥܘ ܒܢܘܬܝܕܐ، ܘܓܠܒܐ ܡܕܐ، ܝܥܢܝ، ܘܟܘ ܡܬܝܩܢܘ ܣܬܐ ܗܕܟܐ ܒܪܟܬܘ ܝܘ ܣܬܐ، ܐܝܢܐ ܩܕ ܩܘܕܪܝܢܐ ܣܢܕܝܢܢܟܘ. ولو ܟܝܟܢ ܡܢ ܢܘܩܛܘ ܡܘ ܒܚܪܐ ܡܩܕܡܐ ܢܘܩܛܘ ܢܘܩܛܘ ܟܘ ܐܘܓܕܘܢܘ ܟܘ ܡܡܠܐ. ܘمهم ܗܘܝܘ. ܬܘܕܝ ܓܠܒܐ، ܒܫܝܢܐ ܐܬܘܬܘ. ܐܝ، ܐܢܐ ܩܐ ܚܘܙܝܢܐ ܡܚܘܝ ܢܟܝܟܐ ܐܝ ܕܘܟܢܘ، ܟܠܐ ܟܘ ܚܘܙܝܢܐ ܗܢܝ ܬܘܟܠ ܐܪܟܐ ܐܦܪܝܡ؟ ܠܐ ܟܣܝܡܢܐ ܠܚܕ، ܣܘܟܐ ܚܘܙܝܢܐ ܡܝܟܘܢܐ، ܒܪܝܟܢܐ ܡܫܘܚܘܢܘ. ܒܫܝܢܐ، أهلا وسهلا. ܡܢ ܗܬ ܘܡܝܟܘ ܟܘܬܬ؟ ܐܢܐ ܡܠܟܐ ܒܝܘܟܕܓ، ܡܩܠܝܨܐ ܕܕܝܪ ܩܘܒܐ ܒܥܢܬܪܘ. ܝܐ ܒܫܝܢܐ. ܟܘܣܝܢܐ ܡܢ ܣܘܝܣܪܐ. ܝܐ ܡܢ ܣܘܝܣܪܐ. ܡܢ ܣܘܝܣܪܐ، ܐܝ. ܐܝ ܕܘܟܢܬܐ ܗܬ ܡܝܡܐ ܟܘܬ ܥܬܠܐ؟ ܐܣܝܢܐ ܗܢܝ ܫܒܬܐ ܕܟܬܢܐ ܗܪܟܐ، ܫܡܥܝܢܐ ܐܫܡܐ، ܝܐ ܣܝܩܝܢܐ ܡܢ ܐܘܕܘܣܝܢܐ ܫܘܬܝܢܐ ܟܐܝ، ܟܝܬܘ ܚܠܝܘܣܘܢ. ܐܝ، ܗܢܝܐ ܫܘܬܘܬܘ، ܗܢܝܐ ܐܟܠܘܬܘ. ܐܝ ܕܪܒܐ ܐܝ location، ܕܡܝܢܐ ܐܚܢܐ ܒܐܘܪܝܦܝ، ܕܡܝܢܐ ܚܐ ܟܬܠܐ location، ܘܐܝ location ܬܪܘܝܐ ܕܡܕܝܣܬܐ ܡܕܚܪܝܢܘ ܝܘ. ܐܢܐ ܩܐ ܐܘ فرق ܒܝܢ ܐܘܪܝܦܝ ܘܐܝ ܕܘܟܢܬܐ، ܟܘ ܚܘܙܬ فرق ܒܝܢ ܕܘܠܬ؟ ܡܝܢܐ ܠܘ ܓܠܒܐ ܠܘ ܗܪ، ܫܦܝܪܐ ܓܠܒܐ ܗܪ ܟܣܬܢܐ. ܩܠܝܬܐ ܥܠܝܬܘ ܘܢܕܝܦܬܘ. ܘܢܕܝܦܬܘ ܓܠܒܐ، ܘܝܘܥܠܘ ܚܝܪ. ܒܫܪܘܠܘ ܗܘܚܝܘ. ܡܘ ܒܪܝܟܐ. ܡܘ ܒܪܝܟܐ. ܓܠܒܐ ܚܠܝܘܣܘ، ܓܠܒܐ ܒܣܡܬܘ، ܟܐܝ، ܟܠ ܡܕܐ، ܬܘܕܝ. ܬܘܕܝ ܣܓܝ. ܬܘܕܝ ܠܟܠܗ. ܘܐܝ ܕܘܟܢܘ ܥܠܘ ܚܝܪ. ܬܘܕܝ ܣܓܝ، ܟܠܐ ܚܘܬܘܣܐ ܟܡܘ ܥܠܘ ܚܝܪ. ܟܡܘ ܬܘܕܝ ܕܐܬܘܬܘ. ܐܢܐ ܩܐ ܚܘܙܝܢܐ ܐܝܠܟܣܬܐ، ܒܪܝܟ ܪܡܫܘ. ܬܘܕܝ، ܒܪܝܟ ܪܡܫܘ. ܗܬ ܐܝ ܕܪܒܐ ܚܙܝܠܟ ܗܪܟܐ؟ ܐܘܢܘ ܚܙܝܠܝ ܡܥܓܒܠܝ، ܒܣܝܡܘ، ܫܬܝܠܢܝ ܟܐܝ، ܐܟܝܠܢܝ ܚܠܝܘܬܘ، ܓܠܒܐ ܒܣܡܬܘ، ܡܪܠܢ ܠܐ ܙܬܝ ܡܝܢܐ ܒܣܡܬܘ ܝܘ. ܗܬ ܐܘܠ ܢܩܐ ܟܘܬܘܬܘ ܥܕܘ ܠܐܝ ܕܘܟܢܬܐ؟ ܠܐܝ ܕܘܟܢܬܐ ܢܩܐ ܩܡܝܬܘ ܥܕܘ، ܗܢܝ ܟܡܐ ܝܘܡܝܢܐ ܗܪܟܐ. ܟܘ ܡܬܝܩܢܘ ܠܐ ܟܘܣܬܝ ܚܪܝܬܘ؟ ܠܘ، ܠܐ ܬܝ ܚܪܝܬܘ، إن شاء الله ܠܘ. ܡܘܚܐ ܟܘܡܢ، ܝܥܢܝ، ܐܝ ܡܬܘ ܩܡܝܬܘ، ܘܚܕ ܟܘܡܪ ܡܝ ܕܘܣܐ ܠܕܘܣܐ، ܗܬܘܣܬܐ ܚܕ ܟܘܡܪ ܐܘܪܟܠܡ، ܠܐ ܬܘ ܟܘܢ ܩܐ ܒܘ ܬܪܘܝܐ ܒܘ ܦܪܣ ܚܙܒܘ. ܘܐܘܪܟܠܡ ܒܘ ܦܝܡܘ، ܒܘ ܦܝܡܘ ܣܬܐ ܚܕ ܟܘܡܪ ܡܘܢ ܦܪܘܦܓܢܕܐ، ܗܝܘ ܣܬܐ ܓܠܒܐ ܛܘܬܘ، ܝܥܢܝ ܠܝ ܛܘܬܘ. ܦܬܚܐ ܕܘܟܢܘ ܣܪܝܘ، مطبخ ܣܪܝܝܬܘ، ܗܪܟܐ ܘܬܡܘ ܣܢܕܝܢܐ ܢܐ ܡܕܐ ܛܘܘ ܝܘ. ܣܓܝܐ ܕܠܘ ܕܡܟܡܠ، ܕܙܢ ܣܘܝܣܪܐ ܩܕܡܝܢܐ، ܙܬܝ ܟܬܢܘ ܫܘ ܒܣܘܝܣܪܐ ܟܘܕܥܝܢܢ. ܩܕܡܝܢܐ، ܡܚܟܝܢܐ ܒܡܢ ܚܙܝܠܢ، ܒܡܢ ܐܟܝܠܢ، ܘܓܠܒܐ ܫܦܝܪܬܘ ܝܣܐ ܐܝ ܕܘܟܬܘ. ܡܝܩܡ ܫܝܠܘܟ ܡܝܢܐ ܒܐܝ ܕܪܒܘ ܡܢ ܦܪܩܝܐ ܟܝܬܘ. ܟܝܬܘ ܓܠܒܐ ܦܪܩܝܐ ܐܘܢܘ ܠܓܢܝ. ܐܝ location ܢܕܝܦܬܘ، ܐܘܢܣܬܐ، ܒܫܘܠܐ، ܐܘܢܣܬܐ، ܝܟܣܦ ܦܪܩܝܐ. ܗܢܘ ܗܘܚܐ ܒܐܘܪܘܦܐ ܠܟܘ ܚܘܙܬ ܘܩܛܘܪܘ. ܟܬܐ ܥܕܘ ܬܘܝܐ ܕܘܟܢܐ ܕܝ ܐܘܢܘ ܠܝ ܒܣܡܝܢܐ ܒܫܟܠܢܘ. ܚܘܪ، ܝܥܢܝ ܗܘܚܐ location ܢܕܝܦܬܘ. ܝܥܢܝ ܐܘ شخص ܗܘܝܠܗ ܕܡܝܢܐ ܐܘܦܬܐ ܟܪܢܘ ܓܠܒܐ ܛܘ. ܝܥܢܝ ܚܘܪ ܐܡܝ ܕܘܢܢܝ ܕܟܘ ܡܥܠܩܬ ܗܪܟܐ ܬܡܐ ܚܟܘܒܐ ܛܥܡܘ. ܛܒܝ ܟܝܬܘܢ ܦܣܪܬܘ ܢܘܩܨܬܘ ܡܝܦܘܬܐ ܕܘܐ ܦܪܡ ܓܠܘܙܡ ܢܩܐ ܗܝܘ فرصة. ܠܐ، ܠܐ، ܚܢܟܐ. ܚܢܟܐ ܣܬܐ ܓܠܘܙܡ ܢܩܐ. ܐܝܢܐ ܐܝ ܛܠܒܝܢܢ ܗܢܝܐ ܘܐܙܢ ܒܣܝܡܘ. ܬܘܕܝ ܣܓܝ. ܐܢܐ ܩܪܝܠܝ 3 ܫܢ̈ܐ مكتب ܗܪܟܐ. ܡܝܩܡ ܗܘܝܢܘ ܒܒܘ ܬܢܝܐ ܥܠܘ ܝܬܘܢܘ 3 ܫܢ̈ܐ ܘܫܬܐܣܬܐ ܒܝܬܘ ܕܘ بلدية رئيس ܕܙܝܘܪ ܘܠܘܓܐ. ܒܫܬܘ ܕ8 ܐܢܐ ܩܝܡܝܢܐ ܡܪܟܐ ܡܝ ܡܙܝܐ ܙܙܢܘ ܠܣܘܝܣܪܐ. ܝܐ ܒܫܝܢܐ، ܕܡܐ ܗܪܟܐ ܩܝܡܬ؟ ܗܪܟܐ 4 ܫܢ̈ܐ ܦܫܢܘ ܗܪܟܐ. ܗܪܟܐ ܒܣܡ ܝܘ، ܝܘܟܣܐ ܒܘ ܐܘܪܝܦܝ. ܡܐ ܐܢ ܫܢ̈ܐ ܚܪܘܝ ܓܠܒܐ ܒܣܡ ܗܪܟܐ. ܗܪܟܐ ܒܣܡ ܥܕܘ ܒܚܪܝ. ܐܝ ܕܘܣܐ ܢܕܝܦܘ، ܪܘܒܐ ܗܘܦܫ، ܙܚܣܘ ܠܝܬܘ ܥܕܘ. ܡܘܚܐ ܘܡܝܕܐ ܟܘܒܝܠܢ. ܟܘܒܝܠܢ ܛܥܡܘ. 43 ܫܢ̈ܐ ܕܟܬܢܘ ܒܣܘܝܣܪܐ. 43. ܠܐ ܬܝܘ ܟܝܓܐ. ܬܝܚܐ. ܬܘܕܝ ܣܓܝ. ܟܘܡܢܘ ܗܬܘ ܣܥܝܢܝ ܪܢܝܘ ܗܬܘ، ܠܘ؟ ܐܣܬܝ ܟܟܟܙܢܝ ܗܘ ܙܠܡܝܙܐ. ܕܡܝܢܐ ܒܘ ܫܘܛܘ ܐܫܡܟ ܡܢ ܝܘ؟ ليلى. ܡܘܕܐ؟ ܠܝܠܐ، ܒܘ ܫܘܛܘ ܡܠܟ ܟܘ ܡܢܟܦܘܢܘ، ܐܚܢܐ ܟܘ ܒܝܢܐ ܡܝܟܪܘܦܘܢ، ܠܐ ܡܢܟܦܘܢܐ، ܒܣ ܟܘ ܣܡܝܢܢ، ܟܘ ܣܡܝܢܢ ܒܓܣܪܐ. ܙܥܘܪܐ ܝܢܘ. ܟܘ ܣܡܝܢܢ ܒܓܣܪܐ ܡܘܚܐ، ܐܚܢܐ ܡܢܟܦܘܢܐ ܟܘ ܪܚܡܝܢܐ، ܗܢܟ ܟܘ ܣܡܝܢܢ ܓܣܪܐ. ܠܓܠܘܙܡ ܕܡܘܪܐ ܝܢܘ ܡܝܕܐ. ܐܝ، ܚܪܝܢܐ ܩܐ ܛܘܪܝܢܐ ܡܝܢܟ. ܐܢܐ ܩܐ ܒܘ ܫܟܠܢܘ ܟܘ ܚܘܙܐ، ܕܡܝܢܐ ܚܕ ܚܕ ܒܪܬܘ ܣܪܝܝܬܘ ܩܝܡܬ ܒܐܘܪܝܦܝ، ܕܡܝܢܐ ܡܝ نظافة، ܐܝ ܥܝܢܘ ܕܝ حرمة، ܡܕܚܪܝܢܘ ܡܝ location، ܐܝ ܕܪܒܐ ܗܬ ܟܘ ܚܘܙܬ ܐܘ ܡܝܕܢܘ؟ ܓܠܒܐ ܒܣܝܡܘ ܝܘ، ܟܘ ܫܘܒܗ ܓܫܬܐ ܠܐܘܪܘܦܐ، ܗܡܐ ܟܝܬܘ ܡܝܕܐ ܕܝ ܕܘܟܬܘܣܬܐ، ܘܗܘܚܐ ܟܘܝܐ ܓܠܒܐ ܫܦܝܪܘ. ܬܝܚܐ، ܗܝ ܣܬܐ ܐܘ ܡܝܕܐ ܕܟܒܥܘ ܕܡܘ، ܟܡܘ ܗܪܟܐ ܚܕ ܟܘܡܪ ܐܝ ܡܪܕܘܬܘ ܕܝ ܕܘܟܬܘ ܦܐܫܘ، ܘܡܕܚܪܝܢܘ ܡܘܙܕܐ ܥܠܝܗ ܕܡܠܩ ܬܘܝ ܢܕܝܦܘ. ܘمهم ܙܬܐ ܢܩܐ ܚܕܘܬܐ ܠܕܘܟܢܘ ܩܕ ܚܐ ܟܘܝ ܟܦܝܢܘ ܕܚܘܙܐ ܟܠ ܡܝ ܥܓܝܩܘ ܗܪܟܐ ܠܘ ܢܕܝܦ ܡܝܕܐ، ܡܝܕܐ ܝܘ ܐܝܢܐ ܩܐ ܕܘܬܐ ܚܕ ܟܘܡܪ ܢܕܝܦܘ، ܗܘ ܐܝܩܠܝܬܐ ܛܒܝ ܟܘ ܡܕܥܘ. ܒܘܫ ܪܘܠܐ ܠܘ ܫܘܓܠܐ ܕܘ وصف، ܝܥܢܝ ܗܪܟܐ ܘܬܡܐ، ܒܘܫ ܪܘܠܐ ܗܘ ܒܚܝܘ ܣܬܐ. ܢܩܘܬܐ ܚܐ ܟܘ ܡܘܙܐ ܕܘܟܬܐ ܚܪܬܐ، ܗܡܐ ܗܪܟܐ ܒܘܫ ܪܘܠܐ ܗܘ ܒܚܝܘ. ܐܝܢܐ ܩܐ ܐܬܣܐ ܟܘܡܢܘ ܥܝܢܝ ܡܕܠܐ. ܐܝ ܒܫܝܢܐ، ܠܝܬ problem. ܐܝܢܐ ܩܐ ܗܢܝܐ ܕܐܟܠܘܬܘ ܘܙܢ ܒܣܝܡܐ. Okay. ܐܝܢܐ ܩܐ تمام. ܐܝܢܐ ܩܐ ܗܪܟܐ ܣܬܐ ܟܕ ܟܘ ܚܘܙܘܬܘ، ܟܝܬܘ ܬܛܠܝܐ، ܟܝܬܘ ܡܘܟܠܘܢܐ ܡܫܚܠܦܐ، ܟܝܬܘ ܫܬܐ، ܟܝܬܘ ܟܝܬ، ܟܕ ܕܘܟܬܐ ܚܪܬܐ ܕܟܘ ܙܘܟܘ، ܟܒܟܘ ܗܪܟܐ ܣܬܐ ܛܥܡܘܬܘ ܕܐܟܠܘܬܘ ܥܠܡܝܐ ܡܘܟܠܘ ܕܘ ܒܝܬܘ ܣܬܐ. ܐܢܐ ܩܐ ܠܪܒܠ ܣܬܐ ܟܝܬܘ ܣܪܛܘ ܕܡܘܟܠܘܢܐ. ܟܘܡܢܘ ܗܝܘ ܣܬܐ، ܐܘܡܢܘ ܚܕ ܕܘܒܠܢ ܡܕܥܘܢܘܬܘ، ܛܘ ܟܬܘܝܐ. ܠܘ ܡܕܟ، ܕܘܬܝܢܐ ܗܫ. ܡܬܘ ميكروفون. ܕܘܟܘ ܐܬܘ ܣܬܐ ܓܡܠܐ. ܗܪܟܐ ܣܬܐ ܡܚܬܠܢ ܣܪܛܘ ܕܡܘܟܠܘܢܐ ܘܟܕ ܡܚܒܢ ܒܥܝܢܘ، ܚܐ ܕܘܙܥ ܡܢܟܝ، ܟܬܠܢ ܡܕܘܢܐ ܕܝ ܕܘܟܬܘ ܕܣܪܝܘ، ܟܘܬܠܐ ܘܫܡܒܘܪܟ، ܓܠܒܐ ܟܘ ܡܪܚܘܡܝ، ܘܟܬܠܢ ܫܟܠܬ ܕܒܣܪܘܢܐ ܕܓܝܘܣܐ ܥܡ ܨܘܨܐ ܕܟܠ ܚܐ ܡܫܟܠ ܕܘܒܥ ܘܒܣܪܘ ܕܩܢܝܘܢܐ، ܟܘ ܒܝܢܐ ܦܛܘܪ ܩܪܘܬܢ ܣܬܐ ܨܦܪܘܣܐ. ܐܣܘ ܚܐ ܕܘܒܥ ܕܡܝܢܐ ܩܪܘܬܢ ܨܦܪܘ. ܕܡܝܢܐ ܡܬܠܘ ܕܘ ܐܚܢܐ ܒܩܪܝܬܘ، ܟܒܥܝܢܐ، ܝܥܢܝ ܕܘ ܡܩܪܛܝܢܐ ܒܡܕܝܬ. ܗܬܘ ܟܘ ܒܘܬܘ إمكان ܕܝ ܩܪܘܬܢ ܣܬܐ؟ ܐܝ، ܟܘ ܒܝܢܐ ܥܘܕܘ ܟܡܓܪܒܝܢܐ ܕܡܙܕܝܢܐ ܣܬܐ ܫܟܠܐ ܕܝ ܩܪܘܬܢ، ܝܥܢܝ ܕܣܝܡܝܢܐ خصوصي ܕܝ ܕܘܟܬܘ ܕܡܪܕܐ ܣܬܐ. ܟܘ ܒܝܢܐ ܝܥܢܝ ܡܟܚ، ܟܘ ܒܝܢܐ ܦܬܝܚܐ، ܟܝܬܘ ܩܪܘܬܢ ܣܬܐ، ܡܘܟܠܘ ܚܫܡܬܘ ܕܥܣܪܝܐ ܣܬܐ. ܘܡܕܐ ܕܦܪܩ ܠܝ ܗܪܟܐ ܐܝܦܝܬܟܘܢ ܠܘ ܚܬܘ ܝܘ، ܠܐ ܬܝܘ ܥܠܝܬܘ ܚܕ ܐܚܪܢܐ. ܘܡܕܐ ܣܬܐ ܢܩܘܬܐ ܘܣܪܝܘ ܟܘ ܚܘܪ ܥܠܝܦܝܐ، ܐܝܦܝܬܟܘܢ ܠܘ ܩܨܬܘ ܝܘ. ܗܝܘ ܣܬܐ ܡܕܐ ܛܘܬܘ ܟܝܒܐ ܓܘܪܫܘ ܫܚܨܬ. ܝܥܢܝ ܘܡܕܐ ܕܟܘܙܐ ܡܝܕܝܢܐ ܠܓܘܪܢ ܕܘ ܡܕܐ ܕܟܘܙܐ ܕܠܘ ܡܥܠܝܢܐ ܙܬ ܡܘ ܡܕܐ ܕܘ ܬܥܒܘ. ܬܝܚܝ، ܬܝܚܝ. ܐܢܐ ܩܐ ܟܘ ܟܘܬܘ ܫܡܒܘܪܟ. ܕܡܬܠܢ ܐܫܡܘ. ܟܬܠܢ ܫܡܒܘܪܟܐ ܕܟܘܬܠܐ ܟܘܕ ܡܪܠܝ، ܐܢܝ ܡܘܟܠܘܢܐ، ܟܠ ܡܕܐ ܕܝܙܢ ܣܝܡܬܘ ܕܝܙܘ ܝܐ، ܝܚܠܝܘܣܘ ܣܬܐ. ܟܬܠܢ ܫܟܠܬ ܕܒܣܪܘܢܐ، ܕܓܝܘܣܐ ܘܕܩܢܝܘܢܐ، ܟܘܕ ܡܪܠܝ ܟܘ ܒܝܢܐ ܩܪܘܬܢ ܣܬܐ. ܝܥܢܝ ܟܒܥܝܢܐ ܘܥܡܘ ܝܢܐ ܩܐ ܕܘܣܐ ܚܘܙܢ ܪܘܚܝܐ ܟܘܕ ܟܬܢܐ ܒܘ ܒܝܬܘ راحة ܘܒܣܝܡܘ ܢܕܝܦܘ. ذاتاً ܥܘܕܘ ܕܟܘܣܐ ܘܥܡܘ ܡܐܘܪܘܦܐ ܣܬܐ ܘܡܕܐ ܕܟܡܝܠܢ ܟܡܝ ܐܟܝܠܢ ܓܠܒܐ ܒܣܝܡܘ ܘܚܙܝܠܢ ܪܘܚܝܢܐ ܟܘܕ ܟܬܘܝܢܐ ܒܘ ܒܝܬܘ. ܘܢܝܫܐ ܝܙܢ ܗܢܘ ܝܥܢܝ ܐܢܘܫܐ ܕܘܢ راحة ܘܕܘܟܠܝ ܕܡܦܝܬܝ ܙܒܢܘ ܒܣܝܡܘ. ܓܠܒܐ، ܓܠܒܐ ܛܘ ܡܚܟܝܠܟ، ܚܙܝܠܝ ܗܡܒܘܪܓܐ. ܗܡܒܘܪܓܐ ܣܬܐ ܟܘ ܒܘܬ ܗܪܟܐ؟ ܐܝ، ܟܘ ܒܝܢܐ. ܐܝ، ܓܠܒܐ ܒܣܝܡܘ. ܒܣܝܡܘ ܝܘ ܓܠܒܐ ܛܘ ܝܥܢܝ. ܫܟܠܬ ܕܡܩܪܢܐ، ܟܘ ܟܘܣܬܐ ܡܩܪܢܐ، توست، ܗܢܝ، أومليت، ساندويتش، تيراميسو. ܗܢܝ ܗܪܟܐ ܣܬܐ ܟܘ ܕܝܘ سرياني كافيه. ܥܘܕܘ ܒܘ ܫܘܬܘ ܒܘ ܙܘܪܘ ܓܪܫܠܐ ܟܘ ܡܬܝܩܢܘ ܬܘܝܐ ܕܝܘ سرياني restaurant. ܟܘܡܢܘ ܛܘܐ، ܝܘܚܣܐ؟ ܗܝ ܐܚܢܐ ܒܘܪܝܫܘ ܦܬܚܠܢ، ܡܦܬܟܪܠܢ ܝܚܠܝܘܣܘ ܓܙܙܬ، ܝܥܢܝ ܒܘ ܫܟܠ ܕܝ كافيه، ܒܣ ܒܣܪ ܚܝܡܘ ܡܘܟܠܐ ܝܙܢ ܟܘܕ ܡܪܠܘܟ ܙܬ ܩܠܒ ܠܘ restaurant، ܟܝܒܢ ܡܦܬܟܪܝܢܐ ܡܒܕܠܝܢܐ. ܕܘܡܢܟ ܡܕܐ ܡܪܝܡ، ܪܢܝܘ ܡܐ ܓܒܝ ܘܐ، ܕܡܝܢܐ ܥܠ ܟܘܝܣ ܗܪܟܐ، ܐܝܓܐ ܥܕܐ ܕܘ 250. ܗܪܟܐ ܐܚܘܢܘܢܐ ܟܝܬܘ، ܗܪܟܐ ܐܚܘܬܘ ܟܝܬܘ، ܗܪܟܐ traffic ܓܠܒܐ، ܢܩܘܬܐ ܥܪܒܢܝ ܟܘ ܡܥܙܝܐ، ܡܐ ܐܚܢܐ ܠܟܬܘܪܝܢܐ ܡܥܙܝܠܢ. ܐܝܐ ܥܠ ܟܬܝܘ ܗܪܟܐ، ܕܡܝܢܐ ܢܩܐ ܬܘܝ كافيه ܚܕ ܝܘܬܘ ܡܕܐ، ܐܒܐ ܢܩܘܬܐ ܟܘ ܡܬܝܩܢܘ ܐܘ ܙܘܪܘ ܕܓܘܪܫ ܬܘܝ restaurant، ܚܐ ܐܝܕܐ ܩܐ ܙܬ ܟܘ ܚܝܪܘ. ܘܠܐ ܒܬ ܚܐ ܒܠܟܝ ܒܝܣܢܝܐ ܟܘ ܙܝܠ ܡܘܟܠܘ ܣܬܐ ܢܩܐ ܬܘܝ restaurant. ܡܘܚܐ ܣܬܐ ܢܩܐ ܕܟܘܬܘ سرياني ܒܝܕܐ، ܡܕܐ ܝܘ، ܘܝܢܐ ܩܐ ܬܘܝ كافيه، كافيه ܚܠܫܘܬܐ ܡܕܐ ܝܘ، ܘܝܢܐ ܩܐ ܚܕ ܕܘܒܥ ܕܘܟܠ ܡܘܟܠܘ ܟܘܪܟ ܥܠ restaurant. ܝܥܢܝ ܪܢܝܘ ܡܐ ܓܒܝ ܘܐ. ܡܬܦܟܪܘ ܒܘ ܡܕܢܘ ܘܠܐ ܬܝܘ ܚܪܒܘ، ܬܢܐ ܐܘ logo ܕܡܕܟܫܘܬܐ ܠܗ، ܕܝܘ restaurant، ܡܥܢܐ ܬܪܝܘ ܡܐ ܕܝܘ كافيه. ܘܦܬܟܪܝ ܕܝܘ. ܢܩܐ ܗܪܝܬ ܐܝܫܬܘ ܕܘܬܝܢܐ ܟܒܢܗܢܘ. ܐܢܐ ܩܐ ܗܬ ܡܢ ܘܠܝܬܘ ܟܬܠܟ ܗܪܟܐ؟ ܐܢܐ ܟܡܥ ܥܘܢܘܢܐ ܘܠܢ ܗܪܟܐ ܕܗܘܐ ܕܡܝܕܘܢܐ ܘܐܢܘܫܐ ܒܡܢ ܟܒܥܝ، ܟܣܒܐ ܠܢ ܡܙܥܘܢܐ ܘܠܢ ܒܣܪ، ܠܘܙܡ ܡܕܐ ܟܡܥܘܢܐ ܠܢ. ܗܪ ܟܡܩܝܕܐ ܕܐܘ ܡܘܟܠܘ، ܐܝ. ܘܗܢܐ ܕܐܝ ܗܘܟܐ ܣܐ ܒܐ ܝܘܡܘܢܐ ܚܪܘܐ ܕܐܬܝ ܘܝܢܐ، ܗܕ ܩܝܕܬ ܘܐܘ ܡܕܐ ܐܝ ܩܝܕܝܕܢ، ܐܘ ܡܕܐ ܕܛܠܒܝ ܘܝܢܐ، ܘܗܕ ܡܟܡܠܬ ܘܝܠܐ. ܐܝ، ܬܝܚܐ، ܬܘܕܝ. ܘܐ ܫܓܘܠܐ ܟܡܬܝܩܢܘ ܟܠܗ ܣܪܝܘܝ. ܥܘܪ ܐܦܪܝܡ، ܥܘܪ، ܥܘܪ ܗܬܐ ܥܠ ܐܝ ܕܘܟܢܬܟܘ ܕܦܬܝܚܐ ܠܟܘ، ܗܢܝ ܫܡܥܝ ܠܢ ܐܘ ܕܘܟܢ ܟܘܗܢܢ ܟܘܒܝܬܐ ܒܘܡܒܬ. ܩܢܐ ܕܕܥܘܬ ܘܗܬܫ ܒܘܢ ܕܝ ܕܘܟܢܘ ܝܘ، ܗܐ. ܐܝ. ܐܝ، ܗܘܟܐ ܟܘܓܘܪܢ. ܠܘܠܐ ܗܘܟܐ ܣܬܝ. ܒܣ ܡܕܐ ܢܘܩܨܢܝ ܗܘܐ ܕܘ ܥܡܘ ܣܪܝܘ، ܕܠܬ ܘܝܠܢ ܡܘܨܠܐ ܩܘܟܐ. ܕܦܬܝܚܘ ܡܝܕܢܘ، ܝܥܢܝ ܕܗܘܝ ܟܘܡܢܘ ܡܘ ܒܡܘ، ܕܣܡܟܘ ܕܟܬܝܘ ܐܘ ܟܘܠܬܘܪܝܕܢ ܕܘ ܥܡܘ ܣܪܝܘ، ܐܡ ܡܘܟܠܘܢܐ ܕܟܘܟܠܝܢܢ ܒܘ ܒܝܬܘ، ܕܐܝܡܘܢܢ ܘܐܢܫܝܕܢ ܕܡܝܢܐ ܚܘܪܡܝܕܢ ܕܟܘܣܝܡܝ ܐܘ ܡܘܟܠܘ ܕܒܘ ܒܝܬܘ ܕܟܝܒܢ ܐܘܬܝܢܐ ܐܘܟܠܝܢܐ ܠܗ ܗܪܟܐ، ܒܩܠܝܬܐ ܥܠܝܬܘ ܘܢܕܦܬܘ ܘܢܐܬܝܢܘ ܟܡܘ ܟܘܪܝ ܡܬܝܩܢ، ܝܥܢܝ ܬܝܚܐ ܐܠܟܘ، ܘܟܘܡܬܝܩܢܘ ܒܬܪ ܡܘ ܡܘܟܠܘ ܣܬܐ ܕܟܦܐ ܐܘܟܠܝ، ܟܬܟܘ ܚܠܝܘܬܘ ܣܬܐ ܕܟܘܣܝܡܘܬ ܠܗ ܒܘ ܒܝܬܘ. ܒܣܝܡܬܘ ܕܝ. ܡܡܠܠܟ ܠܐ ܦܗܡܝܢܐ. ܡܘܢܐ، ܐܝ ܚܠܝܘܬܐ ܐܝܙܢ ܣܐ، ܟܠ ܡܕܐ ܡܘܟܠܘܢܐ ܐܝܙܢ ܣܝܡܬܘ ܕܝܙܘܢܐ. ܚܘܕ ܒܘ ܒܝܬܘ ܟܘܟܠܘܬܘ. ܓܠܒܐ ܫܦܝܪܘ. ܐܚܢܐ ܐܦܪܝܡ ܡܝܢܐ ܝܘܡܘܢܐ ܚܕ ܓܘܪܫܝܢ ܠܐ ܗܘܐ إمكان، ܥܠ ܟܠ ܕܘܟܬܐ ܘܕܘܟܬܐ ܚܪܝܬܘܢ، ܐܡܐ ܐܘ ܥܕܘ ܗܘܝ ܠܢ فرصة، ܕܡܝܢܐ ܐܘ ܛܝܒܢܘ ܕܦܪܣܝܢܐ ܠܗ، ܐܘ ܛܝܒܘ ܡܦܨܚܘܢܘ، ܘܬܘܕܝ ܠܡܪܝܘ، ܕܗܘܝ ܠܢ ܓܕܘ فرصة، ܕܗܘܝ ܠܢ ܡܩܒܠܘܢܘܬܘ ܥܡܝܟܘ، ܘܐܝܢܐ ܩܝܘ ܐܚܢܐ ܣܐ ܗܪܟܐ ܕܡܝܢܐ ܟܚܘܬܡܝܢܐ ܐܝ ܬܚܪܙܬܘ. ܛܠܒܝܢܢ ܟܘ ܐܠܟ ܘܠܝ ܩܪܬܝܕܟ، ܟܘܫܘܪܐ ܒܐ ܦܠܚܘܢܬܟܘ. ܬܘܕܝ ܓܠܒܐ. ܘܢܩܗܪܬܘ ܐܝ ܕܘܟܢܘ ܗܘܝܘ ܒܪܝܟܬܘ. ܬܘܕܝ. ܘܡܘ طرف ܕܡܝܢܐ ܕܐ ܣܪܓܝܐ ܟܘܡܬܝܩܢܘ ܗܢܝ ܦܪܓܘܢܐ ܟܠܗ، ܡܠܐ ܒܝܐ ܟܒܥܝ ܕܡܝ ܥܠܘܟܪ، ܡܘܟܐ فرصة ܠܝܬ، ܘܐܘܢܘ ܟܘܡܢܘ ܡܫܒܘܝܢ ܕܬܐ ܟܠܗ ܐܠܟܘ. ܘܡܘܟܐ ܣܬܐ ܒܘ ܚܝܠܘ ܕܡܘܪܢ، ܚܐ ܟܚܘܙܐ ܚܕܘܕܐ ܢܩܗܪܬܘ، ܘܐܘܢܘ ܣܐ ܟܘܡܬܝܩܢܘ ܓܠܒܐ ܦܪܨܘܦܐ ܣܬܐ ܐܘ ܥܕܘ ܕܟܘܡܦܪܓܝ، ܐܝܟ ܕܚܐ ܟܘܡܪ ܐܘ ܐܝܕܩܐ ܓܪܝܫܘ، ܟܒܥܝ ܗܢܟ ܣܬܐ ܛܥܡܢܘ ܛܥܡܝ ܠܗ، ܘܐܘ ܡܕܐ ܟܬܝܘ ܐܘܠܨܘܝܘ، ܦܝܐ ܢܘܚܬܘ ܝܘ ܗܪܟܐ. ܗܝܘ ܦܪܩ ܠܗ، ܟܘܦܪܩܘ ܡܚܪܢܐ. ܗܪܟܐ ܟܘܙܢ ܓܠܒܐ ܓܝܗܢ، ܟܘܙܢ ܫܪܓܫ، ܐܘ ܡܕܐ ܟܬܝܘ ܗܪܟܐ، ܐܘ ܟܬܠܗ ܐܫܡܘ، ܗܪܟܐ ܠܐ ܬܝܘ ܐܢܩܨ. ܐܘܢܘ ܦܬܝܚܘ ܟܘܡܢܟ، ܝܥܢܝ ܐܘܢܘ ܚܙܝܬܘ ܕܐܘܪܝܦܝ ܟܘܡܢܟ، ܘܟܘܡܬܝܩܢܘ ܣܬܐ، ܒܐ ܝܘܡܘܢܢܝ، ܟܬܘܐܠܟܘ، ܟܬܘܐ ܕܘܣܐ ܗܪܟܐ. إن شاء الله. ܘܦܨܝܚܘ ܝܢܐ. ܘܗܝ ܣܬܐ ܦܨܝܚܘ ܝܢܐ ܐܝܒܐ، ܕܐܘ ܥܕܘ ܡܩܝܙܢܐ ܒܝܬ ܨܘܒܘ ܒܬܪ ܟܡܘ ܐܫܢ̈ܐ، ܕܟܘܩܘܪܝ ܐܘ ܥܕܘ ܒܘ ܒܝܬ ܨܘܒܘ ܒܣܛܢܒܘܠ ܟܬܘܝܘ ܐܘܣܝܘܬܘ ܕܫܢ̈ܐ، ܟܬܘܝܘ ܬܟܬܘܪܐ ܕܫܢ̈ܐ. ܡܪܝܡ، ܡܪܝܡ، ܟܠܝ، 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 ܟܠܝ. ܐܘ ܥܕܘ ܢܩܗܪܬܘ. ܟܘܫܘܠܐ ܕܗܪܟܐ، ܟܘܕܪܙܬ ܒܝ ܐܘܢܝܒܪܣܝܬܐ، ܬܘܐ ܕܐܘܣܝܘ ܕܫܢ̈ܐ، ܕܫܢ̈ܐ ܘܬܐ ܕܥܪܫܐ. ܐܘ ܥܕܘ ܕܟܬܢܘ ܗܪܟܐ، ܟܒܥܘܢܘ ܡܥܘܢܘܢܘ ܠܐܝܡܝ ܕܣܢܕܠܗ، ܗܝ ܣܬܐ ܕܩܘܕܪܘ ܡܙܕܘ ܫܘܓܠܢܘ ܕܡܕܘܡܘ ܠܗ، ܕܘܣܐ ܠܗ جسارة، ܒܣ ܐܘ ܥܕܘ ܕܡܦܬܚ ܟܕܥܘܪܘܢܘ ܠܩܪܝܐ ܐܝܙܐ. ܓܠܒܐ ܫܦܝܪܘ ܟܘܚܘܙܬ، ܟܘܚܘܙܬ، ܗܡܐ ܟܬܠܝ ܒܘܥܘ ܡܝܢܟ. ܐܝܢܐ ܩܐ ܕܡܩܝܙܢܬ ܐܝ ܐܘܣܝܘܬܘ، ܐܘ ܡܫܬܪܝ ܩܡܘ ܛܪܘܝ ܐܘ ܐܦܪܝܡ، ܓܪܫ ܥܪܫܐ. ܓܠܒܐ ܟܘܡܥܓܙ ܠܝ. ܟܘܡܥܓܙ ܟܠ ܢܘܫܐ ܦܗܡܬ ܓܪܫ ܥܪܫܐ، ܘܐܝܢܐ ܩܐ ܟܠ ܥܕ ܣܡ ܠܗ خير. ܠܘܠܐ ܐܬܪܐ ܩܡܘ ܓܪܫܢ. ܐܚܪܢܐ ܛܪܝ، ܐܬܪܐ ܩܡܘ ܓܪܫܢ، ܟܘܡܬܝܩܢܝ ܚܘܪܡܝܕܐ ܣܬܐ ܕܡܘ ܬܘܕܝ ܐܠܗ. ܝܘܟ ܐܦܪܝܡ؟ ܠܘܠܐ ܚܢܟܐ. ܗܪܟܐ ܣܬܐ، ܐܝܟ ܕܚܐ ܟܘܡܪ، ܚܘܬܡܝܢܐ ܐܝ ܬܚܪܙܬܘ، ܛܠܒܝܢܢ ܟܘ ܝܘܡܘ ܒܣܝܡܘ، ܘܬܘܕܝ ܣܓܝ ܐܠܟ. ܬܘܕܝ ܐܠܟܘ ܣܬܐ. ܘܠܝ ܦܪܝܕܐ، ܬܟ، ܬܟ، ܠܘ ܡܝܢܟ، ܬܟ، ܬܟ، ܬܟ. ܬܘܕܝ ܐܠܟ ܣܬܐ. ܘܬܘܕܝ ܠܝ ܢܝܠܐ، ܬܘܕܝ ܠܝ، ܡܢ ܘܚܪܝܬܘ ܫܡܐ، ܝܘܢܐ؟ ܝܘܢܝܐ. ܝܘܢܝܐ. ܗܝܫܐ ܠܘ ܫܡܢܘ ܚܒ، ܝܘܢܝܐ. ܘܗܘܟܐ ܣܬܐ. ܐܝܢܐ ܩܐ ܗܪܟܐ ܡܡܕܝܬ، ܚܘܬܡܝܢܐ ܐܝ ܬܚܪܙܬܘ، ܬܘܕܝ ܣܓܝ ܐܚܘܢܘ ܢܚܘܬܐ ܕܦܪܓܟܘ، ܗܬܘ ܕܟܬܬܘ ܥܕܘ، ܗܬܘ ܗܪܟܐ ܕܟܬܬܘ ܒܘܛܘܪܘ، ܗܬܘ ܟܬܬܘ ܒܘܛܘܪܘ، ܟܘܢܛܪܝܢܐ ܡܢܟܘ ܪܡܚܠ ܕܘܬܘܬܘ ܠܗܪܟܐ، ܠܘ ܡܚܪܝܢܘ، ܒܐ ܝܘܡܘܢܢܝ، ܕܘܬܘܬܘ ܘܛܥܡܢܘ ܛܥܡܘܬܐ ܠܗ. ܟܠܢܐ ܩܐ ܟܡܝܢܐ ܘܢܩܗܪܬܘ ܕܒܪܡܝܢܐ ܥܠܘ ܚܒܪܘ. ܡܘܟܐ ܐܘ ܡܕܢܘ ܟܒܥܝܢܐ ܡܝܟܝ ܒܗܘܢܝܟܘ. ܪܘܛܘ ܡܘܟܠܘ ܟܠ ܡܕܐ. ܩܪܘܬܢ، ܡܘܟܠܘ، ܥܪܝܬܘ، ܚܫܡܬܘ، ܡܢ ܕܒܥܘܬܘ، ܗܪܟܐ ܚܐܨܪ̈ܐ ܝܢܐ، ܡܝ ܣܥܐ ܡܟܚ، ܠܟܚ. ܐܝܘ ܟܝܬܘ ܝܘܡܘܢ̈ܐ ܟܬܬܘ ܣܟܝܪ̈ܐ؟ ܝܘܡܐ ܕܚܘܫܒܐ. ܝܘܡܐ ܕܚܘܫܒܐ ܘܐܒ ܒܛܠܘܢܐ، ܠܐ؟ ܐܒ ܒܛܠܘܢܐ ܕܝ ܥܕܬܐ ܣܘܪܝܬܐ ܐܘܪܬܘܕܘܟܣܝܬܐ. ܐܝܢܐ ܩܐ ܐܝܘ ܣܟܝܪ̈ܐ ܝܢܐ، ܐܝܘ ܐܚܪ̈ܢܐ ܝܢܐ ܦܬܝܚ̈ܐ ܝܢܐ، ܟܘܢ ܬܪܝܢܐ. ܦܬܝܚ̈ܐ. ܟܠܐ، ܐܝܢܐ ܩܐ ܐܝܘ ܐܝ ܡܕܥܘܢܘܬܐ ܡܛܝܐ، ܐܦܪܝܡ، ܪܡܫܐ ܒܪܝܟܐ ܐܠܘܟܣܬܐ ܘܠܢ ܦܪܓܘܢ̈ܐ ܟܠܗ، ܘܝܘܡܐ ܒܣܝܡܐ ܥܡ ܚܘܠܡܢܐ ܛܒܐ، ܗܪܟܐ ܡܡܕܝܬ. ܒܫܝܢܐ ܒܫܠܡܐ.